ܒܫܡܐ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܫܠܡܐ ܥܠܝܟܘ ܝܐ ܥܡܐ ܡܗܝܡܢܐ ܒܪܝܟܐ ܕܥܕܬܐ ܕܝܠܕܬ ܐܠܗܐ ܡܪܝܡ، ܗܪܟܐ ܒܗܢܓܠܘ ܒܗܘܠܢܕܐ. ܒܚܝܠܐ ܕܡܪܝܐ ܒܐ ܝܘܡܢ̈ܐ ܡܟܡܠܢ ܨܘܡܐ ܪܒܐ ܘܨܘܡܐ ܩܕܝܫܐ ܘܥܒܪܝܢܐ ܐܘܥܕܐ ܒܙܒܢܐ ܕܓܠܒܐ ܥܐܕ̈ܐ ܘܝܘܡ̈ܐ ܡܒܪ̈ܟܐ ܓܕܘܬܢ ܩܘܡܝܢܐ ܚܘܬ ܐܘܫܥܢܐ ܘܥܕܐ ܕܠܡܝܢܐ ܘܚܫܐ ܕܡܪܝܕܢ. ܟܛܠܒܝܢܐ ܐܠܗܐ ܕܡܩܒܠ ܐܘ ܨܘܡܬܟܘ، ܐܝ ܨܠܘܬܬܟܘ، ܐܘ ܚܝܪܬܟܘ ܐܬܐ ܩܘܡܝܟܘ، ܩܘܡܐ ܕܝܩܪܬܬܟܘ، ܕܪܚܝܡܬܟܘ ܘܕܥܢܝܕܬܟܘ ܣܬܐ. ܐܘ ܡܣܓܢܐ ܐܘ ܛܝܒܢܐ ܒܠܚܘܕܐ ܒܘ ܣܘܪܝܝܐ ܓܕܐܡܪܢܐ ܠܗ، ܐܠܐ ܟܠܝܟܘ ܕܠܐ ܟܦܗܡܝܬܘ يمكن ܡܐ ܒܐܡܐ ܐܥܠܝ ܡܢ ܟܡܫܓܠܢܐ، ܐ ܙܒܢܐ ܘܐ ܘܥܕܐ ܕܓܕܡܝܢܢ ܟܘܢܐ، ܟܒܚܘ ܕܩܪܘܬܘ ܐܘ ܡܝܕܢܐ ܣܬܐ ܒܘ website ܕܥܕܬܐ ܘܗܡ ܣܬܐ ܒsocial media ܟܡܩܪܚܝܢܐ ܐ ܡܝܕܢܢ̈ܐ. ܘܓܡܒܪܒܙܝܢܐ ܠܗ ܣܬܐ ܐܠܝܟܘ ܚܘܬ ܡܗܝܡܢ̈ܐ ܒܘ WhatsApp ܘܒܓܝܪ ܫܟܠܬ. ܠܘ ܓܘܪܢ ܕܘ ܙܒܢܐ ܕܟܬܢܐ ܐܝܒܗ ܕܪܘܡ ܐܝܟܢܝܘܬܐ ܐܫܡܐ ܥܝܩܐ، ܟܝܬܐ ܩܢܘܢ̈ܐ ܡܐ ܬܪܝܚܠܢ، ܡܘܚܐ ܣܬܐ ܓܡܓܪܒܝܢܐ ܕܣܝܡܝܢܐ ܐ ܝܘܡܢ̈ܐ ܕܥܐܕܐ ܪܒܐ ܘܥܐܕܐ ܕܩܝܡܬܐ ܕܟܘܬܢ ܩܘܡܝܢܐ، تقريبا ܥܝܢܝ ܛܘܟܣܐ ܕܣܡܘܝܠܢ ܥܐܕܐ ܙܥܘܪܐ ܘܥܐܕܐ ܕܘ ܡܘܠܕܐ، ܕܓܠܒܐ ܫܦܝܪܐ ܘܡܝܩܪܐ ناجح ܐܥܡܝܢܐ. ܐܠܐ ܟܘܕܥܝܢܐ ܣܬܐ ܐ ܙܒܢܢ̈ܐ ܕܥܐܕܐ ܪܒܐ ܗܫ ܙܬܪ ܡܠܝܢ̈ܐ ܘܙܬܪ ܥܝܩܢ̈ܐ ܥܡ ܚܕܕ̈ܐ، ܡܘܚܐ ܣܬܐ ܗܫ ܙܬܪ ܡܗܝܡܝܐ ܡܝܢܝܢܐ، ܡܐ ܟܠܝܢܐ ܚܘܬ ܥܕܬܐ، ܐܠܐ ܟܠ ܚܕ ܚܕ ܡܝܢܝܢܐ ܣܬܐ ܕܡܘܝܕ ܐܝ مسؤولية، حتى ܕܩܘܕܪܝܢܐ ܕܡܕܒܪܝܢܐ ܐ ܝܘܡܢ̈ܐ ܐ ܒܪ̈ܝܟܐ ܘܡܒܪ̈ܟܐ ܒܫܟܠ ܛܒܐ ܘܒܫܟܠ ܡܒܪܟܐ، ܐܠܐ ܒܫܟܠ ܣܬܐ ܡܢܛܪܐ ܠܟܠ ܚܕ ܚܕ ܡܝܢܝܟܘ ܡܝܢܝܢܐ. ܗܬܐ ܣܬܐ ܟܡܝܢܐ ܗܡ ܒܓܘܐ ܕܥܕܬܐ ܕܣܝܡܝܢܐ ܠܗ، ܐܠܐ ܗܡ ܣܬܐ ܠܪܘܠ ܡܝ ܥܕܬܐ، ܒܕܘܪܬܐ ܕܥܕܬܐ، ܒܘ ܦܪܩ ܕܪܕܘܝܬܐ ܘܗܪܟܐ ܕܚܕܪܝܢܐ، ܕܗܘܐ ܡܝܕܐ ܫܦܝܪܐ، ܡܛܟܣܐ ܘܡܝܩܪܐ. ܟܛܠܒܝܢܐ ܣܬܐ ܡܐ ܟܠܝܟܘ ܕܫܡܥܘܬܘ ܘܕܣܝܡܘܬܘ ܒܘ ܐܡܪܐ ܕܝ ܣܝܚܬܐ ܕܡܫܬܝܠܢ̈ܐ ܕܓܡܓܪܒܝ ܕܡܝܕܝ ܐܘ ܛܘܟܣܢܐ ܠܐܝܕܐ ܘܐܘܢ ܣܬܐ ܚܘܬ ܟܗܢܐ. ܚܘܬ ܟܘܕܥܘܬܘ، ܐܝ ܥܕܬܝܕܢ ܪܒܬܘܝܐ، ܬܘܕܝ ܠܘ ܡܪܝܐ. ܐܠܐ ܒܐ ܙܒܢܢ̈ܐ ܥܠ ܟܝܬܐ ܕܚܘܡܐ، ܐܝ ܕܘܟܬܐ ܣܬܐ ܡܬܚܡܬܘܝܐ. ܟܘܕܥܘܬܘ ܟܠܙܡ ܕܣܝܡܝܢܐ ܡܬܪܐ ܘܦܠܓܐ بين ܟܠ شخص، ܠܝܒܢ ܥܠ ܟܠ ܡܘܬܒܐ ܕܡܘܬܒܝܢܐ ܢܫ̈ܐ، ܟܒܥܝܢܐ ܡܘܚܐ ܣܬܐ ܕܡܝܩܪܘܬܘ ܐܘ ܡܝܕܢܐ، ܘܟܒܥܝܢܐ خصوصي ܐܠܝܟܘ ܕܣܝܡܝܢܐ ܨܠܘܬܐ ܘܩܝܪܘܐ، حتى ܕܡܒܪܒܙܝܢܐ ܐ إمكانات، ܗܬܘ ܕܡܗܝܡܢ̈ܐ ܕܩܘܕܪܘܬܘ ܕܚܕܪܘܬܘ ܒܐ ܨܠܘܬܐ ܘܒܐ ܩܝܪܘܢ̈ܐ، ܕܡܝܢܐ ܕܫܩܠܘܬܘ ܦܓܪܐ ܒܘ ܙܒܢܢܐ ܕܓܠܒܐ ܡܢܝܟܘ ܟܒܥܘܬܘ ܘܟܕܣܝܡܘܬܘ. ܘܥܠ ܕܟܘܕܥܝܢܐ ܓܡܝ ܬܗܘܐ ܐܘ ܦܓܪܐ ܩܕܝܫܐ، ܣܡܠܢ فرصة ܕܝܠܢܝܬܐ ܠܘ ܡܝܕܢܐ ܓܡܦܗܡܝܠܢ ܟܘ ܣܬܐ ܐܘܥܕܐ ܐܘ ܡܝܕܢܐ ܐ ܙܒܢܐ ܐܝܡܐ ܓܕܗܘܐ خصوصي ܐܘ ܬܗܘܝܐ ܕܘ ܦܓܪܐ. ܒܐ ܙܒܢܢ̈ܐ ܣܬܐ، ܙܒܢܐ ܕܝ ܬܝܒܘܬܘܝܐ، ܙܒܢܐ ܕܝ ܡܘܕܝܢܘܬܘܝܐ، ܙܒܢܐ ܕܘ استعراف، ܟܘܕܥܢܐ ܓܠܒܐ ܡܢܝܟܘ ܒܘ ܙܒܢܐ ܕܘ ܚܫܐ ܐܘܬܘܬܘܐ ܚܕ ܒܚܕ ܥܒܪܘܬܘܐ ܠܝ ܩܝܠܝܬܐ ܕܘ استعراف ܐܒܘܢܐ ܚܘܪܝ ܓܒܪܝܠ، ܐܠܐ ܥܠ ܕܟܬܢܐ ܒܙܒܢܐ ܡܬܚܡܐ ܘܕܪܘܡ ܥܝܩܐ، ܟܡܝܢܢ ܟܘ ܐܘ ܚܕ ܕܠܬܠܗ ܡܝܕܐ ܒܠܒܗ ܕܡܣܬܥܪܦ، إذا ܒܠܚܘܕܐ ܐܝ ܨܠܘܬܐ ܕܘ استعراف ܫܪܝܐ، ܠܐ ܟܠܙܡ ܕܐܬܐ ܠܘ ܟܗܢܐ ܛܠܒ ܐܘ استعراف، ܐܠܐ ܟܣܝܡܝܢܐ ܐܝ ܨܠܘܬܐ ܕܝ ܡܘܕܝܢܘܬܐ ܕܘ استعراف ܓܘܢܐܝܬ ܠܟܠܝܟܘ. ܟܠ ܙܒܢܐ ܕܟܝܬܐ ܨܠܘܬܐ ܕܘ ܚܫܐ، ܟܠ ܙܒܢܐ ܕܟܝܬܐ ܩܝܪܘܐ، ܟܣܝܡܝܢܐ ܐܘ ܡܝܕܢܐ. ܝܥܢܝ ܐܝ ܨܠܘܬܐ ܕܝ ܡܘܕܝܢܘܬܐ ܕܘ استعراف. ܐܠܐ ܐܘ ܚܕ ܕܟܒܥ ܕܡܫܓܠ ܥܡ ܐܘ ܟܗܢܐ، ܕܟܬܠܗ ܡܝܕܐ ܒܠܒܗ ܕܡܫܓܠ ܥܡ ܐܘ ܟܗܢܐ، ܐܘܢܐ ܚܘܬ ܟܗܢܐ ܗܪܟܢܐ ܗܡ ܣܥܝܐ ܡܩܡ ܐܝ ܨܠܘܬܐ، ܘܗܡ ܣܬܐ ܒܘ ܙܒܢܐ ܕܝ ܨܠܘܬܐ ܕܗܘܐ فرصة ܘܙܒܢܐ، ܘܗܡ ܣܬܐ ܕܕܬܪ ܡܝ ܨܠܘܬܘ، يمكن ܙܒܢܘ ܟܪܝܘ ܟܝܒܝ ܕܣܘܝܡܢܘ فرصة ܠܘ ܓܘܪܢ ܕܘ ܐܝܡܟܐ. ܐܠܘ ܕܦܗܡܘܬܘ ܗܢܘ ܥܠ ܐܘ ܣܬܥܪܦ ܟܘܡܫܓܠܢܘ، ܠܘ ܥܠ ܐܘ ܦܓܪܘ. ܐܘ ܦܓܪܘ ܟܕܘܐ ܙܒܢܐ ܡܬܚܡܐ ܐܘ ܥܕܘ ܕܡܦܗܡܝܢܢܟܘ. ܒܣ ܟܘܡܝܢܢ ܟܘܣܬܐ، ܟܠܗ ܐ ܙܒܢܐ ܐܘ ܥܕܘ ܕܡܫܓܠܝܢܐ ܐܥܠܝܗ، ܐ ܨܠܘܬܘ ܘܐ ܩܝܪܘܐ ܘܐ ܛܟܣܐ ܕܝܠܘ ܢܘܝܐ، ܟܦܪܣܝܢܢܗ ܚܝܘ live ܒ social media، ܒܘ Facebook، ܒܘ YouTube، ܟܒܟܘ ܕܚܘܙܘܬܘ، إذا ܕܠܘܬܘܬܘ ܐܥܡܝܢܐ، ܕܘܘܬܘ ܐܥܡܝܢܐ ܒܓܘܐ ܕܝ ܥܕܬܘ، ܟܒܟܘ ܕܡܦܪܓܘܬܘ ܐܥܠܝܢܐ، ܡܝܫܪܟܘܬܘ ܒܝ ܨܠܘܬܐ ܐܝܕܢ ܣܬܐ، ܗܬܘ ܣܬܐ ܕܡܫܒܚܘܬܘ. ܟܛܠܒܝܢܐ ܒܪܓܐ ܡܝܢܝܟܘ ܕܡܝܩܪܘܬܘ ܐܘ ܛܘܟܘܣܢܘ، ܘܐܘ ܚܕ ܐܬܝ ܕܫܩܝܠܐ ܦܓܪܘ ܕܐܘܒܐ ܕܪܒܘ ܠܐܚܪܢܐ، ܐ ܝܘܡܐ ܐܚܪܢܐ، حتى ܕܡܒܪܒܙܝܢܐ ܐܘ ܥܡܢܘ ܟܠܗ، ܗܬܘ ܝܐ ܥܡܘ ܒܪܝܟܘ، ܩܘܕܪ ܟܠ ܢܘܫܘ ܒشكل ܡܢܛܪܘ ܫܘܩܠ ܐܘ ܦܓܪܘ ܘܕܡܘ ܕܡܫܝܚܐ. ܐܢܐ ܩܐ ܓܡܚܟܝܢܢܟܘ ܐ ܝܘܡܐ ܘܐ ܙܒܢܐ ܕܟܬܠܢ ܨܠܘܬܘ ܘܩܝܪܘܐ، ܐ ܙܒܢܐ ܕܟܕܘܡܝܢܐ ܓܡܫܪܢ ܡܬܚܡܢܐ، ܐܝܡܐ ܟܒܘܕܐ ܬܚܡܘܝܘ، ܒܣ ܐܝܡܐ ܟܬܝܡܝ، ܗܠܒܬ ܟܝܬܘܐ ܪܘܥܘ ܒܬܪ ܡܝܩܡ، ܠܝܒܢ ܕܘܒܝܢܐ guarantee ܒܘ ܡܝܕܢܘ، ܒܣ ܐ ܘܪܩܐ ܟܒܟܘ ܕܚܘܙܘܬܘܢܗ ܒܘ website ܕܝ ܥܕܬܘ ܘܟܡܒܪܒܙܝܢܢܗ ܐܠܝܟܘ. ܕܐܠܗܘ ܕܨܘܒܐ، ܐܕܝܘܡ ܕܟܬܝܘ ܝܘܡܐ ܕܚܡܫܘ، ܟܡܝܣܡ ܨܠܘܬܘ ܕܥܨܪܝܐ، 22 ܒܘ ܝܪܚܘ ܕܐܢܪܒܥܘ، ܨܠܘܬܘ ܕܥܨܪܝܐ ܠܠܝܐ ܕܥܪܘܒܬܘ ܕܐܪܒܥܝܢ، ܐܝܫܘܥܬܘ ܒ5. ܝܘܡܐ ܕܥܘܪܘܬܘ، 23 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ 8 ܕܨܦܪܝܬܘ، ܟܡܝܣܡ ܩܝܪܘܘ ܘܪܘܒܘ ܐܠܗܘܝܘ، ܟܡܝܢܐ ܠܗ ܥܪܘܒܬܘ ܕܐܪܒܥܝܢ، ܬܡܘ ܟܕܘܒܢܘ ܦܓܪܘ ܠܡܗܝܡܢ̈ܐ ܕܟܬܢܐ ܒܝ ܥܕܬܘ. ܐܠܘ ܒܬܪ ܡܘ ܩܝܪܘܘ، ܠܟܦܘܝܫܢܘ فترة ܕܙܒܢܘ ܗܪܟܐ، ܓܙܝܢܘ ܟܘܪܚܢܘ ܒܝܢ ܗܢܐ ܟܝܘܐ، ܣܘܒܐ ܕܠܩܘܕܪܝ ܕܐܘܬܢ ܠܝ ܥܕܬܘ، ܟܕܘܒܢܢܗ ܦܓܪܘ. ܝܘܡܐ ܕܥܘܪܘܬܘ، 23 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ 5 ܕܥܨܪܝܐ، ܟܬܠܢ ܨܠܘܬܘ ܕܪܡܫܘ، ܢܘܚܘܡܐ ܕܠܘܥܘܙܘ. ܝܘܡܐ ܕܫܒܬܘ، 24 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ 8 ܕܨܦܪܝܬܘ، ܕܝܣܐ ܟܬܠܢ ܩܘܪܘܒܘ ܐܠܗܘܝܘ، ܢܘܚܘܡܐ ܕܠܘܥܘܙܘܪ، ܬܡܘ ܣܬܐ ܟܡܝܬܗܘܐ ܦܓܪܘ ܠܡܗܝܡܢ̈ܐ ܕܟܬܢܐ ܒܝ ܥܕܬܘ ܕܐܬܢ ܠܝ ܥܕܬܘ. ܝܘܡܐ ܕܫܒܬܘ، 24 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ 5 ܕܥܨܪܝܐ، ܟܣܝܡܝܢܐ ܨܠܘܬܘ ܕܪܡܫܘ ܠܠܝܐ ܕܐܘܫܥܢܘ، ܗܬܐ ܨܠܘܬܘ ܕܪܡܫܘ عادي، ܠܟܠ ܢܘܫܘ ܕܚܘܕܪ. ܐܠܘ ܥܝܢܝ ܝܘܡܐ ܕܫܒܬܘ، 24 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ ܒ7، ܟܣܝܡܝܢܐ ܥܐܕܘ ܕܐܘܫܥܢܐ، خصوصي ܠܢܥܝܡܐ ܘܠܝܩܪܘܬܘ ܕܢܥܝܡܐ، ܟܣܝܡܝܢܐ دورة ܐܘܢܓܠܝܘܢ، ܥܐܕܘ ܕܐܘܫܥܢܘ ܠܢܥܝܡܐ. ܒ7 ܟܒܘܕܝܘ، ܒ8 ܟܬܝܡܘ. ܟܛܠܒܝܢܐ ܗܪܟܐ ܡܐ ܟܠܝܟܘ ܒܪܓܐ، ܒܣ ܢܥܝܡܐ ܘܐ ܝܩܪܘܬܘ ܕܢܥܝܡܐ، ܟܝܢܕܪܢ ܘܟܝܢܕܪܓܙܝܢܢ، ܕܐܘܬܢ ܠܝ ܥܕܬܘ ܒܥܨܪܝܬܐ ܐܘܫܥܢܘ ܠܢܥܝܡܐ. ܐ ܪܒܐ ܬܪܘܦܝܫܝ، ܝܘܡܐ ܕܚܘܫܒܘ ܨܦܪܝܬܘ، ܟܡܝܣܡ ܢܩܝܘ ܐܘܫܥܢܘ عادي ܠܟܠܝܟܘ. ܝܘܡܐ ܕܚܘܫܒܘ، 25 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ 8 ܕܨܦܪܝܬܘ، ܟܣܝܡܝܢܐ ܩܘܪܘܒܘ ܕܐܘܫܥܢܘ ܘܥܐܕܘ ܕܐܘܫܥܢܐ، ܬܡܘ ܣܬܐ ܟܡܝܣܡ دورة، ܐܠܘ ܠܬܝܘ ܐܝ ܕܘܪܬܐ ܕܢܥܝܡܐ. ܡܘܚܐ ܣܬܐ ܟܡܝܢܐ ܗܪܟܐ ܝܘܡܐ ܕܚܘܫܒܘ، ܐ ܢܥܝܡܐ ܠܟܠܘܙܡ ܕܐܘܬܢ، ܥܠ ܕܐܬܢ ܝܘܡܐ ܕܫܒܬܘ. ܘܗܪܟܐ ܣܬܐ ܟܡܝܬܗܘܐ ܦܓܪܘ. ܡܝܬܗܘܐ ܦܓܪܘ ܠܐܢܝ ܕܐܬܢ ܠܝ ܥܕܬܘ، ܘيمكن ܣܬܐ ܟܦܘܝܫܢܘ ܠܝ ܦܠܓܐ ܕܫܘܥܬܘ ܙܘܝܬܘ، ܐܘ ܚܕ ܐܘܬܐ ܫܘܩܠ ܦܓܪܘ. ܝܘܡܐ ܕܚܘܫܒܘ، 25 ܒܘ ܝܪܚܘ ܕܐܢܪܒܥܘ، ܐܝܫܘܥܬܘ ܒ7 ܕܥܨܪܝܐ، ܟܡܫܪܝܢܐ ܒܝ ܨܠܘܬܘ ܕܘܚܫܘ ܥܨܪܝܐ، ܘܬܡܘ ܣܬܐ ܟܣܝܡܝܢܐ ܐܘ ܛܟܣܘ ܘܥܕܐ ܕܠܡܝܢܘ، ܟܡܝܢܐ ܠܗ ܣܬܐ ܐܢܗܝܪ̈ܐ. تقريبا ܟܚܫܒܝܢܐ ܡܫܒܥ ܗܘܠ 9 ܓܡ ܕܐܘ ܐܥܡܝܢܐ. ܝܘܡܐ ܕܬܪܝ، 26 ܒܝܪܚܘ، ܝܘܡܐ ܕܬܠܬܘ، 27 ܒܝܪܚܘ، ܘܝܘܡܐ ܕܐܪܒܥܘ، 28 ܒܝܪܚܘ. ܐܗܐ ܬܠܬܘ ܝܘܡܢ̈ܐ، ܝܘܡܐ ܕܬܪܝ، ܝܘܡܐ ܕܬܠܬܘ، ܘܝܘܡܐ ܕܐܪܒܥܘ ܒܘܚܫܘ، ܟܬܠܢ ܨܠܘܬܘ ܕܘܚܫܘ ܦܠܓܐ ܕܝܘܡܘ ܡܐ 11 ܗܘܠ تقريبا 12، ܘܗܡܣܬܐ ܥܨܪܝܐ، ܟܠ ܪܡܫܘ ܐܝ ܫܘܚܬܘ ܡܫܒܥ، تقريبا ܗܘܠ 8 ܘܦܠܓܐ، يمكن ܗܘܝܘ 9 ܒܘ ܙܘܕܘ. ܕܘܕܥܘܬܘ ܐܘܡܝܕܢ. ܝܘܡܐ ܕܚܡܫܘ، ܕܠܘܗܘ ܕܨܘܒܐ، 29 ܒܝܪܚܘ ܕܐܢܪܒܥܘ، ܐܝ ܫܘܚܬܘ 8 ܕܨܦܪܝܬܘ، ܟܒܘܕܝܢܐ ܒܘ ܩܘܪܒܘ ܐܠܘܗܘܝܘ ܚܡܫܘ ܕܪܘܙܐ. ܘܝܘܡܢܘ ܕܟܬܝܘ ܝܘܡܘ ܕܝܠܘܢܘܝܘ ܕܘ ܦܓܪܘ. ܟܡܝܬܗܘܐ ܦܓܪܘ ܠܡܗܝܡܢ̈ܐ ܕܟܘܬܢ ܠܝ ܥܕܬܘ، ܘܗܡܣܬܐ ܟܦܘܝܫܢܘ ܗܪܟܐ ܒܝ ܥܕܬܘ ܗܘܠ ܐܝ ܫܘܚܬܘ 12، ܐܘܚܕ ܐܘ ܒܥܕܘܬܐ ܕܫܘܩܠ ܦܓܪܘ ܗܘܠ ܐܝ ܫܘܚܬܘ 12. ܟܬܘܒܝܢܐ ܦܓܪܘ إمكان، ܘܡܗܝܡܢܘ ܫܘܩܠ ܦܓܪܘ. ܥܝܢܝ ܝܘܡܐ ܕܚܡܫܘ، 29 ܒܝܪܚܘ ܕܐܢܪܒܥܘ، ܐܝ ܫܘܚܬܘ 5 ܕܥܨܪܝܐ، ܟܣܝܡܝܢܐ ܗܪܟܐ ܐܘ ܛܟܣܘ ܕܝ ܫܝܚܬܘ. ܐܝܢܐ ܩܠܐ ܕܡܘܪܢ ܝܫܘܥ ܡܫܝܚܐ ܡܫܓ ܠܗ ܪܓܠܐ ܕܐ ܬܠܡܝ̈ܕܐ، ܗܬܐ ܣܬܐ ܟܣܝܡܝܢܐ ܠܗ، ܟܡܦܪܣܝܢܐ ܟܠ ܡܕܐ ܚܝܘ، ܐܘܚܕ ܠܘ ܩܕܪ ܕܘܬܐ ܠܝ ܥܕܬܘ، ܟܝ ܒܗܡܘ ܒܝܬܘ ܣܬܐ ܕܡܦܪܓ، ܐܠܘ ܟܒܥܝܢܐ ܕܐܘ ܛܟܣܢܘ ܕܠܘ ܡܝܣܟܪ ܡܝ ܥܝܢܘܬܝܟܘ ܘܡܝ ܗܝܡܢܘܬܬܟܘ ܝܐ ܡܗܝܡܢ̈ܐ، ܡܘܚܐ ܣܬܐ ܟܣܝܡܝܢܐ ܠܗ، ܡܝ ܫܘܚܬܘ 5 ܗܘܠ تقريبا 6 ܕܥܨܪܝܐ ܐܝ ܫܝܚܬܘ. ܒܬܪ ܥܝܢܝ ܝܘܡܐ ܕܚܡܫܘ، 29 ܒܝܪܚܘ ܕܐܢܪܒܥܘ، ܐܝ ܫܘܚܬܘ ܒܫܒܥ، ܕܝܣܐ ܟܒܘܕܐ ܐܘܚܫܘ ܚܘܬ ܟܠ ܢܩܐ. ܥܠ ܕܟܬܝܘ ܐܘܚܫܘ ܝܘܡܐ ܕܚܡܫܘ، تقريبا ܟܝܬ ܫܘܚܬܘ ܡܝ ܫܝܚܬܘ ܗܘܠ ܐܘܚܫܘ، ܟܘܒܝܢܐ فرصة ܐܘ ܡܗܝܡܢܘ ܕܐܒܥ ܕܐܘܬܐ ܠܝ ܫܝܚܬܘ، ܟܝ ܒܬ ܙܝܘ ܠܘ ܒܝܬܘ، ܡܬܢܚ ܠܗ ܣܥܝܐ، ܘܕܘܥܪ ܒܬܪ ܠܐܘܚܫܘ، ܘܐܘܚܕ ܠܘ ܒܥ ܐܘ ܠܘ ܩܘܕܪ ܕܚܘܕܪ ܐܝ ܫܝܚܬܘ، ܒܘ ܒܝܬܘ ܣܬܐ ܟܝ ܒܕ ܡܦܪܓ ܠܗ، ܐܠܘ ܐܘܚܫܘ ܝܘܡܐ ܕܚܡܫܘ، ܟܘܒܘܕܐ ܐܝ ܣܥܝܐ ܒܫܒܥ ܕܥܨܪܝܐ. ܟܘܬܝܢܐ ܠܝܘܡܐ ܕܥܘܪܘܬܘ، 30 ܒܝܪܚܘ ܕܐܢܪܒܥܘ. 11 ܦܠܓܐ ܕܝܘܡܘ، ܟܣܝܡܝܢܐ ܦܠܓܐ ܕܝܘܡܘ ܐܘܚܫܘ ܟܡܕܐܘܡ، ܟܣܝܡܝܢܐ ܐܘ ܛܟܣܘ ܩܡܘܝܘ ܕܘ ܨܠܝܒܘ. ܟܣܝܡܝܢܐ ܕܘܪܐ ܩܡܝܬܘ، ܫܠܝܬܘ، ܘܟܡܕܐܘܡܝܢܐ ܐܗܐ ܩܘܠܐ ܕܐܘܚܫܘ، ܘܒܬܪ ܥܝܢܝ ܝܘܡܘ، ܝܘܡܐ ܕܥܘܪܘܬܘ، 30 ܒܝܪܚܘ، ܐܝ ܫܘܚܬܘ ܒ3، ܟܒܘܕܝܢܐ ܒܘ ܛܟܣܘ ܕܝ ܙܩܝܦܘܬܘ، ܕܝ ܩܒܘܪܬܘ، ܐܘܚܫܘ ܟܡܕܐܘܡ. ܟܡܟܡܠܝܢܐ ܐܘ ܛܟܣܢܘ ܕܝ ܙܩܝܦܘܬܘ، ܕܝ ܩܒܪܬܘ، ܘܟܡܚܬܝܢܐ ܒܬܪ ܐܘ ܢܚܫܘ ܩܘܡܐ ܕܘ ܬܪܥܘ ܕܝ ܥܕܬܘ، ܘܐܗܐ ܡܗܝܡܢ̈ܐ ܩܘܕܪܝ ܗܘܠ ܐܝ ܫܘܚܬܘ 7 ܕܥܨܪܝܐ ܡܠܚܝ ܬܚܬܐ ܕܘ ܢܚܫܘ. ܐܘܚܕ ܠܘ ܩܕܪ ܕܚܘܕܪ ܐܥܡܝܢܐ ܡܐ 5 ܗܘܠ 4 ܘܦܠܓܐ، ܐܝܢܐ ܩܕ ܟܡܨܠܝܢܐ ܘܒܬܪ ܕܡܠܚ، ܡܐ 4 ܘܦܠܓܐ ܗܘܠ ܐܝ ܫܘܚܬܘ 7، ܐܝ ܥܕܬܘ ܦܬܚܬܘ ܝܘ، ܐܗܐ ܡܗܝܡܢ̈ܐ ܩܘܕܪܝ ܡܠܚܝ ܬܚܬܐ ܕܘ تابوت. ܐܠܘ ܥܝܢܝ ܥܘܪܘܬܘ، ܡܝ ܫܘܚܬܘ 6 ܗܘܠ 7 ܕܥܨܪܝܐ، ܐܚܢܐ ܚܘܬ ܟܘܗܢܘ ܘܡܫܡܫܘܢ̈ܐ، ܟܡܟܡܠܝܢܐ ܐܘ ܛܟܣܘ ܕܐܘܚܫܘ، ܘܒܬܪ ܐܝ ܫܘܚܬܘ ܒ7، ܟܡܝܕܝܢܐ ܐܘ تابوت ܡܘ ܬܪܥܘ، ܘܟܡܚܬܝܢܐ ܐܝ ܩܒܪܬܘ ܒܘ ܡܕܒܚܘ ܩܕܝܫܘ، ܒܬܪ ܠܝܬܘ ܗܠܟܘ ܬܚܬܐ ܕܘ تابوت. ܕܠܘܗܘ ܕܨܘܒܐ، ܝܘܡܐ ܕܫܒܬܘ، 1 ܒܝܪܚܘ ܕܚܡܫܘ، ܨܦܪܝܬܘ، ܟܕܘܐܠܢ ܩܘܪܒܘ ܐܠܘܗܘܝܘ، ܟܡܝܢܐ ܠܗ ܫܒܬܘ ܕܢܘܗܪܘ ܐܘ ܫܒܬܘ ܕܣܒܪܬܘ، ܬܡܘ ܣܬܐ ܟܕܘܒܝܢܐ ܦܓܪܘ ܠܡܗܝܡܢ̈ܐ، ܘܟܦܘܝܫܢܘ ܗܪܟܐ ܗܘܠ ܐܝ ܫܘܚܬܘ 12 ܕܦܠܓܐ ܕܝܘܡܘ، ܕܐܘܒܝܢܘ ܦܓܪܘ ܠܡܗܝܡܢ̈ܐ ܕܐܘܒܥܝ ܕܡܝܕܝ ܠܗ. ܝܘܡܐ ܕܫܒܬܐ، ܚܕ ܒܘ ܝܪܚܐ ܕܚܡܫܐ، ܠܠܝܐ ܕܘ ܥܐܕܐ، ܟܣܝܡܝܢܐ ܗܪ ܟܣܬܐ ܨܠܘܬܐ ܕܪܡܫܐ، ܠܠܝܐ ܕܘ ܥܐܕܐ. ܒܬܪ ܡܝ ܨܠܘܬܐ ܕܪܡܫܐ، ܝܥܢܝ ܝܘܡܐ ܕܫܒܬܐ، 1 ܒܘ ܝܪܚܐ ܕܚܡܫܐ، ܐܝ ܣܥܬ ܒܫܝܬ ܕܥܨܪܝܐ، ܒܬܪ ܡܝ ܨܠܘܬܐ ܕܪܡܫܐ، ܟܣܝܡܝܢܐ ܗܪܟܐ ܕܘܟܪܢܐ، عزا، ܠܐܢܝ ܐܥܢܝܕ̈ܐ ܕܠܐ ܦܝܬ ܐܥܠܝܗܝ ܥܐܕܐ. ܟܘܕ ܣܡܘ ܝܠܢ ܣܬܐ ܥܐܕܐ ܙܥܘܪܐ، ܗܪܟܐ ܒܓܘܐ ܕܝ ܥܕܬܐ، ܐܡ ܡܗܝܡܢ̈ܐ ܕܐܬܢ ܠܝ ܨܠܘܬܐ، ܘܡܪ̈ܐ ܕܐܥܢܝܕ̈ܐ ܕܠܐ ܦܝܬ ܐܥܠܝܗܝ ܥܐܕܐ، ܓܝܬܒܝܢܐ ܗܪܟܐ ܒܓܘܐ ܕܝ ܥܕܬܐ، ܓܕܡܝܢܐ ܡܠܬܐ ܪܘܚܢܝܬܐ، ܘܓܡܥܙܝܢܢ ܟܘ، ܘܓܡܥܙܝܢܐ ܚܕ̈ܕܐ، ܘܒܬܪ ܙܕܬܢ ܐܘ ܥܐܕܢܐ ܠܐܥܢܝܕ̈ܐ ܡܗܝܡܢ̈ܐ ܐܝ ܦܨܝܚܘܬܬܗ. ܝܘܡܐ ܕܫܒܬܐ، ܠܠܝܐ ܕܘ ܥܐܕܐ، 1 ܒܘ ܝܪܚܐ ܕܚܡܫܐ، ܐܝ ܫܘܚܬܐ ܒܬ 8، ܗܘܠ 11، ܟܣܝܡܝܢܐ ܗܪܟܐ ܩܘܪܒܐ ܐܠܗܝܐ، ܠܠܝܐ ܕܘ ܥܐܕܐ، ܩܘܪܒܐ ܕܘ ܥܐܕܐ، خصوصي ܠܥܠܝܡ̈ܐ ܘܠܥܠܝܡܘܬܐ. ܩܝܘ ܟܣܝܡܝܢܐ ܐܘ ܡܝܕܢܐ؟ ܟܘܕ ܡܪܠܢ ܟܒܥܝܢܐ ܕܡܒܪܒܙܝܢܐ ܐܘ إمكان ܕܩܕܪܝ ܕܚܕܪܝ ܐܡ ܡܗܝܡܢ̈ܐ ܒܩܝܪ̈ܘܐ ܘܕܫܩܠܝ ܦܓܪܐ. ܘܗܪܟܐ ܕܝܠܢܐܝܬ ܠܥܠܝܡ̈ܐ ܟܣܝܡܝܢܐ ܐܘ ܡܝܕܢܐ، ܘܓܕܒܝܢܐ ܣܬܐ ܦܓܪܐ، ܐܠܐ ܡܘܥܕܐ ܣܬܐ ܟܡܝܢܐ ܠܐܬܝܐ ܐܝ معنى ܕܘ ܩܝܪܘܢܐ، ܐܢܐ ܩܐ ܐܘ ܚܕ ܕܐܬܝ ܕܡܥܝܕ ܠܗ ܠܠܝܐ ܕܘ ܥܐܕܐ، ܫܩܝܠܗ ܦܓܪܐ، ܐܢܐ ܩܐ ܡܦܛܪ. ܠܐ ܡܦܛܪܘܬܘ ܝܐ ܥܠܝܡ̈ܐ، ܡܘܥܕܐ ܟܡܝܢܢ ܟܘ، ܒܬܪ ܣܬܐ ܟܕܡܝܢܢ ܟܘ، ܡܦܛܪܘܬܘ، ܡܦܛܪܘ ܝܘܡܐ ܕܚܘܫܒܐ ܥܡ ܡܝܩܪ̈ܬܬܟܘ ܟܠܝܟܘ ܥܡ ܚܕ̈ܕܐ. ܐܠܐ ܓܡܝܬܗܘܐ ܗܪܟܐ ܣܬܐ ܒܘ ܩܝܪܘܢܐ ܦܓܪܐ. ܟܐܬܝܢܐ ܠܝܘܡܐ ܕܘ ܥܐܕܐ، ܝܘܡܐ ܕܚܘܫܒܐ، 2 ܒܘ ܝܪܚܐ ܕܚܡܫܐ، ܓܡܫܪܝܢܐ ܒܝ ܨܠܘܬܐ ܨܦܪܝܬܐ ܒ7:30، ܝܥܢܝ ܐܝ ܨܠܘܬܐ ܡܝܩܡ ܡܘ ܩܝܪܘܐ، ܘܓܡܥܝܕܝܢܐ ܐܘ ܥܐܕܐ ܥܡ ܐܘ ܛܟܣܐ ܟܠܗ ܕܟܬܝܐ، ܐܝ ܕܘܪܐ ܐܘ ܡܥܕܥܕܢܐ ܟܠ ܡܕܐ، ܘܒܬܪ ܡܝܘ ܣܬܐ ܡܬܟܡܠ ܟܠ ܡܕܐ ܛܒܝ ܓܕܒܝܢܐ ܦܓܪܐ ܠܡܗܝܡܢ̈ܐ، ܘܓܦܝܫܢܐ ܗܪܟܐ ܒܝ ܥܕܬܐ ܗܫ ܫܘܚܬܐ ܒܬܪ ܡܬܟܠ ܡܕܐ ܟܡܠ، ܓܕܒܝܢܐ ܦܓܪܐ ܠܡܗܝܡܢ̈ܐ، ܐܘ ܚܕ ܐܘ ܒܥܕܬܐ ܕܠܐ ܩܕܪ ܕܚܕܪ ܐܘ ܩܘܪܒܐ ܐܘ ܥܐܕܐ. ܝܘܡܐ ܕܚܘܫܒܐ ܕܝܣܐ 2 ܒܘ ܝܪܚܐ ܕܚܡܫܐ، ܥܠ ܕܐܬ ܫܬܐ ܒܝ ܕܝܪܝܕܢ ܗܪܟܐ ܒܗܘܠܢܕܐ ܠܝܬܐ ܐܘ ܝܘܡܐ ܕܝ ܬܢܚܬܐ ܠܓܡܝܣܡ، ܟܘܕ ܟܠܢܐ ܩܐ ܟܠܝܢܐ ܣܝܡܝܘܝܢܐ ܠܗ ܒܝ ܕܝܪܐ ܘܠܐ ܒܥܝܬܘܬܐ ܕܪܘܚܝܢܐ، ܐܠܐ ܐܬ ܫܬܐ ܠܝܬܐ ܒܝ ܕܝܪܐ، ܟܣܝܡܝܢܐ ܐܝ ܬܢܚܬܐ ܒܝ ܥܕܬܐ ܕܪܘܚܝܢܐ، ܡܘܚܐ ܣܬܐ ܠܠܝܐ ܕܝ ܬܢܚܬܐ، ܝܥܢܝ ܝܘܡܐ ܕܘ ܥܐܕܐ ܥܨܪܝܐ، ܟܣܝܡܝܢܐ ܨܠܘܬܐ ܕܪܡܫܐ، ܐܝ ܫܘܚܬܐ ܒ5. ܘܕܝܪ ܕܝܘܡܐ، ܝܘܡܐ ܕܬܪܝ، 3 ܒܘ ܝܪܚܐ ܕܚܡܫܐ، ܡܝ ܣܥܬ ܡܬ8، ܟܣܝܡܝܢܐ ܩܘܪܒܐ ܐܠܗܝܐ ܕܝ ܬܢܚܬܐ، ܗܪܟܐ ܒܝ ܥܕܬܐ، ܓܕܒܝܢܐ ܕܝܣܐ ܦܓܪܐ ܠܡܗܝܡܢ̈ܐ، ܘܓܦܝܫܢܐ ܗܪܟܐ تقريبا ܫܘܚܬܐ ܒܬܪ ܡܘ ܩܘܪܒܐ ܕܟܬܝܡ، ܕܒܝܢܐ ܦܓܪܐ ܠܡܗܝܡܢ̈ܐ. ܘܟܡܝܢܢ ܟܘ ܝܐ ܡܗܝܡܢ̈ܐ ܥܡܐ ܒܪܝܟܐ، ܒܘ ܝܘܡܢ̈ܐ ܕܝ ܬܢܚܬܐ ܟܝܬܘܐ ܥܕܐ ܓܠܒܐ ܫܦܝܪܬܐ ܛܒܬܐ، ܟܠܝܢܐ ܙܘܝܢܐ ܠܩܒܪ̈ܐ ܕܝ ܕܝܪܐ، ܘܡܚܣܝܘܝܢܐ ܘܡܦܨܚܝܘܝܢܐ ܒܘ ܥܐܕܢܐ ܕܝ ܩܝܡܬܐ ܐܥܢܝܕܝܕܢ ܟܬܢܐ ܬܡܐ ܩܒܝܪ̈ܐ، ܐܠܐ ܐܬ ܫܬܐ ܠܝܬ ܐܝ ܦܪܨܬܐ. ܐܬ ܫܬܐ ܝܘܡܐ ܕܝ ܬܢܚܬܐ، ܐܝ ܕܝܪܐ ܓܕܘܝܐ ܣܟܪܬܐ. ܠܐ ܬܝܐ ܒܣܝܡܐ ܕܟܡܝܢܐ ܐܘ ܡܝܕܢܐ، ܒܣ ܟܕܥܘܬܘ ܣܬܐ ܐܘ ܕܪܘܡ ܠܝܬ إمكان ܒܢܠܦܘܬ ܕܢܫ̈ܐ ܒܙܒܢܢܝ ܟܠܗ ܥܡ ܚܕ̈ܕܐ ܕܠܝܡܝ ܬܡܐ. ܡܘܚܐ ܣܬܐ ܐܝ ܕܝܪܐ ܓܦܝܫܐ ܣܟܪܬܐ، ܠܝܬ إمكان ܝܘܡܐ ܕܝ ܬܢܚܬܐ ܢܫܐ ܕܙܝܪ ܠܐ ܐ ܕܝܪܐ، ܐܝ ܕܝܪܐ ܘܠܐ ܣܬܐ ܐ ܩܒܪ̈ܐ، ܐ ܩܒܪܬܟܘ، ܐܥܢܝܕܬܟܘ، ܝܘܡܐ ܕܝ ܬܢܚܬܐ ܠܝܬ ܐܘ إمكانܢܐ. ܡܘܚܐ ܒܪܓܐ ܡܢܝܟܘ ܕܡܝܩܪܘܬܘ ܐܘ ܡܝܕܢܐ ܣܬܐ، ܐܠܐ ܗܪܟܐ ܒܝ ܥܕܬܝܕܢ ܟܣܝܡܝܢܐ ܝܘܡܐ ܕܝ ܬܢܚܬܐ. ܟܠܗ ܐ ܨܠܘܬܝܕܢ ܘܐ ܛܟܣܝܕܢ ܘܐ ܩܝܪܘܝܕܢ ܓܕܦܪܣܝܢܢ ܚܝܘ live ܐܠܝܟܘ ܒܘ social media، ܒܘ YouTube، ܒܘ Facebook. ܘܟܡܝܢܐ ܣܬܐ ܟܛܠܒܝܢܐ ܡܢܝܟܘ ܕܟܣܝܡܝܢܐ ܐܘ ܡܝܕܢܐ ܒܛܘܟܣܐ ܕܝܣܐ ܕܡܝܩܪܘܬܘ ܘܕܫܡܥܘܬܘ ܠܢ ܐܘ ܡܝܕܢܐ. ܡܘܥܕܐ ܐܘܢܐ ܟܘܕ ܟܗܢܐ ܕܝ ܥܕܬܬܐ، ܥܡ ܐܒܘܢܟܘ ܪܘܝܘ ܓܒܪܝܐܝܠ ܩܝܐ، ܟܐ ܛܠܒܝܢܢܟܘ ܥܐܕ̈ܐ ܘܝܘܡܘܬܐ ܒܪ̈ܝܟܐ ܘܡܒܪܟ̈ܐ، ܘܚܫܐ ܕܘ ܡܘܪܝܕܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܘܡܒܪܟܐ ܥܠ ܟܠܝܟܘ، ܘܕܝܠܢܐܝܬ ܐܘ ܥܐܕܐ ܕܩܝܡܬܐ ܕܘ ܡܘܪܝܕܢ ܝܫܘܥ ܡܫܝܚܐ ܐܬܐ ܒܚܝܪܐ ܘܒܣܠܡܐ ܥܠ ܟܠܝܢܐ ܘܥܠ ܒܪܝܬܐ ܟܠܗ، ܘܗܘܐ ܠܚܘܣܝܐ ܕܥܢܝ ܕܕܟܘ. ܗܪ ܟܢܐ ܩܐ ܚܪܬܐ ܟܐ ܛܠܒܝܢܢܟܘ ܟܠ ܛܒܘܬܐ، ܘܒܘܥܘ ܕܫܡܥܘܬܘ ܕܡܝܩܪܘܬܘ ܠܢ ܐܙܒܢܢܝ ܘܐܘ ܛܘܟܣܐ، ܘܦܝܫܘܬܘ ܒܛܝܒܘܬܐ ܕܐܠܗܐ.